ܩܕܝܫܬܐ ܡܢ ܒܬܪ ܫܒܘܥܐ ܕܐܠܝܐ. ܡܢ ܓܘ ܕܐܗܐ ܥܐܕܐ ܕܟܘܪܣܝܐ ܓܘ ܣܬܘܟܗܘܠܡ، ܒܕܐܗܐ ܝܘܡܐ ܩܕܝܫܐ، ܫܟܘܪܐ ܝܘܚ ܠܐܠܗܐ ܩܕ ܩܡ ܗܝܪ ܠܢ، ܡܠܐ ܠܢ ܒܛܝܒܘܬܗ، ܩܕ ܡܨܐ ܠܢ ܐܗܐ ܚܠܡܬ ܥܒܕܚ ܠܗ، ܕܗܘܐ ܐܗܐ ܪܙܐ ܐܠܗܝܐ ܩܐ ܚܘܣܝܐ ܕܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ. ܘܐܕܝܘܡ ܐܢܝ ܡܢܘܟܘܢ ܕܝܗܘܘ ܗܕܝܪ̈ܐ ܕܐܘܢܓܠܝܘܢ، ܩܪܐ ܠܝ ܩܐ ܕܝܘܟܘܢ، ܝܗܘܐ ܡܢ ܟܪܘܙܘܬܐ ܕܡܬܝ. ܘܗܡܘܢܐ ܝܘܢ ܩܕ ܫܡܥ ܠܘܟܘܢ ܦܪܝܫܐܝܬ ܒܘܬ ܕܗܝ ܒܟܬܐ ܟܢܥܢܝܬܐ ܕܦܠܛܐ ܝܠܗ ܘܒܛܠܒܐ ܡܢ ܡܪܢ ܒܘܬ ܒܪܬܗ. ܘܒܚܙܝܐ ܝܘܚ ܓܘܘܒܐ ܕܡܫܝܚܐ ܬܠܬܐ ܓܗ̈ܐ ܝܗܘܐ negative، ܝܗܘܐ ܕܪܩܘܒܠ ܕܝܗ. ܐܕܝܘܡ ܗܡܙܡܬܝ ܒܬ ܗܘܝܐ ܘܟܪܘܙܘܬܝ ܒܬ ܗܘܝܐ ܩܐ ܡܢܝ ܐܬܐ ܠܗ ܡܫܝܚܐ، ܩܐ ܝܗܘܕܝ̈ܐ ܝܢ ܩܐ ܟܠܗ ܥܠܡܐ؟ ܘܐܝܡܢ ܕܗܘܢ ܡܟܪܘܙܐ ܒܬ ܡܚܙܝܢ ܠܘܟܘܢ، ܡܨܝܬܘܢ ܓܫܩܝܬܘܢ ܚܕܟܡܐ ܓܗ̈ܐ ܠܐ ܐܚܟܝ ܐܠܝ، ܐܠܐ ܐܘܦ ܠscreen، ܩܕ ܒܬ ܚܙܝܬܘܢ ܘܡܨܝܬܘܢ ܐܕܝܐ ܓܫܩܝܬܘܢ ܡܢܝ، ܩܕ ܚܙܚ ܡܫܝܚܐ ܩܐ ܡܢܝ ܐܬܐ ܠܗ، ܩܐ ܝܗܘܕܝ̈ܐ ܝܢ ܩܐ ܥܠܡܐ ܟܠܗ. ܒܬ ܚܙܚ ܡܢܕܝ ܩܕܡܝܐ ܓܘ ܬܢܝܢ ܢܡܘܣܐ، ܓܘ تثنية، ܒܐܡܪܐ ܝܠܗ ܣܒܒ ܐܠܗܐ ܡܪܚܡܢܐ ܝܠܗ. ܡܨܝܬܘܢ follow ܥܒܕܝܬܘܢ ܝܠܗ ܒܥܪܒܝ. ܣܒܒ ܐܠܗܐ ܡܪܚܡܢܐ ܝܠܗ ܡܪܝܐ ܐܠܗܘܟ، ܠܐ ܪܦܝ ܠܘܟ ܘܠܐ ܬܠܩ ܠܘܟ ܘܠܐ ܡܢܫܐ ܠܩܘܠܐ ܕܐܒܗܬܘܟ ܕܡܝܠܗ ܐܠܝܗܝ. ܓܘ خروج ܝܢ ܡܦܩܢܐ 34:6 ܒܐܡܪܐ ܝܠܗ: ܥܒܪܗ ܡܪܝܐ ܩܡܘ ܘܩܪܐ ܠܗ ܝܗܘܐ، ܝܗܘܐ، ܐܠܗܐ ܡܪܚܡܢܐ ܘܚܢܢܐ، ܝܪܝܟܬܐ ܝܠܗ ܒܝܢܗ ܘܪܒܐ ܝܠܗ ܫܦܩܬܗ ܘܣܪܣܬܘܬܗ. ܡܙܡܘܪܐ ܕ145، 17 ܘ18: ܙܕܝܩܐ ܝܠܗ ܡܪܝܐ ܒܟܠܗ ܐܘܪ̈ܚܬܗ ܘܡܪܚܡܢܐ ܝܠܗ ܒܟܠܗ ܦܘܠܚܢܗ. ܣܒܒ ܩܘܪܒܐ ܝܠܗ ܡܪܝܐ ܠܐܢܝ ܕܩܪܝ ܠܗ ܒܫܪܪܐ ܝܢ ܒܣܪܣܬܘܬܐ. ܝܘܢܢ ܢܒܝܐ 4:2 ܒܐܡܪܐ ܝܠܗ ܩܐ ܡܪܝܐ: ܣܒܒ ܝܕܥ ܠܝ ܕܐܢܬ ܝܘܬ ܐܠܗܐ ܚܢܢܐ ܘܡܪܚܡܢܐ ܘܝܪܝܟܬܐ ܝܠܗ ܒܝܢܘܟ ܘܪܒܐ ܐܝܬܠܘܟ ܪ̈ܚܡܐ ܘܟܐ ܦܚܠܬ. ܡܙܡܘܪܐ ܕ63 ܡܢܕܪܫ ܓܪܓܐ 3: ܣܒܒ ܪ̈ܚܡܘܟ ܒܘܫ ܝܢܐ ܨܦܝܝ ܩܬܝ ܡܢ ܚܝ̈ܐ، ܘܣܦܘ̈ܬܐ ܕܝܝ ܒܬ ܡܫܒܚܝ ܠܘܟ. ܡܬܝ 5:7: ܛܘܒܐ ܠܡܪ̈ܚܡܢܐ ܕܥܠܝܗܝ ܒܬ ܗܘܝ ܪ̈ܚܡܐ. ܡܬܝ 11:28: ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ ܘܐܢܐ ܒܬ ܡܢܝܚܢ ܠܘܟܘܢ. ܡܬܝ 9:13: ܚܘܫܘܢ ܠܘܦܘܢ ܡܢܝ، ܚܢܢܐ ܒܛܠܒܐ ܝܘܢ ܘܠܐ ܕܒܚܬܐ. ܣܒܒ ܠܐ ܐܬܐ ܠܝ ܕܩܪܢ ܩܐ ܙܕܝܩ̈ܐ ܐܠܐ ܩܐ ܚܛܝ̈ܐ. ܡܬܝ 14:14: ܘܦܠܝܛ ܠܗ ܝܫܘܥ ܚܙܐ ܠܗ ܟܢܫܐ ܪܒܐ ܘܪܘܚܡ ܠܗ ܥܠܝܗܝ ܘܒܘܣܡ ܠܗ ܠܡܪ̈ܥܝܗܝ. ܝܘܚܢܢ 10:10: ܓܢܒܐ ܠܐ ܐܬܐ ܐܠܐ ܕܓܢܒ ܘܩܛܠ ܘܬܠܩ. ܐܢܐ ܐܬܐ ܠܝ ܕܚܝ̈ܐ ܗܘܝ ܠܗܘܢ ܘܡܢܕܝ ܒܘܫ ܙܘܕܐ ܕܗܘܝ ܠܗܘܢ. ܐܢܝ ܟܠܗ ܓܪ̈ܓܐ ܒܩܪܝܐ ܝܘܚ، ܒܚܙܝܐ ܝܘܚ ܐܠܗܐ ܟܡܐ ܝܠܗ ܚܢܢܐ ܘܡܪܚܡܢܐ. ܒܣ ܟܐ ܝܢܐ ܪ̈ܚܡܐ ܕܝܗ، ܕܡܫܝܚܐ ܕܐܕܝܘܡ، ܩܐ ܕܐܗܐ ܒܟܬܐ ܕܚܓܘܒ ܠܗ؟ ܟܠ ܐܢܝ ܓܪ̈ܓܐ، ܒܢ ܙܡܪ̈ܐ ܡܨܝ ܚܙܝ ܠܗܘܢ ܝܢ ܠܐ. ܟܠ ܐܢܝ ܓܪ̈ܓܐ ܕܩܪܝܐ ܠܢ، ܐܝܢܐ ܒܘܬ ܪ̈ܚܡܐ ܕܐܠܗܐ. ܩܡܘܕܝ ܐܗܐ ܒܟܬܐ ܒܚܙܝܐ ܝܘܚ ܓܘܘܒܐ ܕܡܪܢ ܝܗܘܐ negative؟ So ܒܬ ܐܙܠܚ ܐܕܝܐ ܡܢ ܫܡܫܐ ܓܪܓܐ ܫܟܠܐ ܩܕܡܝܐ. ܡܘܕܝ ܝܠܗ ܒܟܬܒܐ ܩܐ ܕܝܢ ܡܬܝ؟ ܩܦܠܐܘܢ ܕ14 ܡܬܝ، ܝܗܘܐ ܒܬ ܚܙܚ، ܘܐܝܟ ܕܝܠܗ ܓܘ ܫܟܠܐ ܡܚܙܘܝܐ ܠܐܟܐ ܩܐ ܕܝܘܟܘܢ، ܩܕ ܬܠܡܝ̈ܕܐ ܝܗܘܘ ܓܘ ܓܡܝ، ܓܘ عاصفة. ܘܐܗܐ عاصفة، ܐܗܐ ܒܘܪܢ، ܝܠܗ ܢܝܫܢܩܐ ܕܫܪ، ܚܪܒܝܘܬܐ، ܒܝܫܬܐ، ܕܟܐ ܐܬܝܐ ܠܐܘܢܓܠܝܘܢ ܡܢ ܩܡ ܬܪܥܐ. ܐܘܢܓܠܝܘܢ ܟܐ ܐܬܝ ܠܗ اضطهادات، ܡܫܚܕܬܐ ܟܐ ܐܬܝ ܠܗ ܟܦܘܪܝܐ ܡܢ ܩܡ ܬܪܥܐ. So ܦܘܚܐ ܒܐܬܝܐ ܝܠܗ ܠܬܠܡܝ̈ܕܐ ܐܕܝܘܡ، ܘܠܕܐܗܐ ܓܡܐ ܕܝܠܗ ܛܘܦܣܐ ܕܥܕܬܐ ܡܢ ܩܡ ܬܪܥܐ. ܒܬ ܐܙܠܚ ܠܫܟܠܐ ܕܬܠܬܐ، ܘܐܝܢܝ ܕܐܕܝܘܡ ܟܪܘܙܘܬܐ ܡܢ ܬܡܐ ܝܠܗ. 15، ܩܦܠܐܘܢ 15، ܐܕܝܘܡ ܒܢܝܬܐ ܝܠܗ ܗܡܙܡܬܐ ܐܠܗ. ܒܚܙܝܐ ܝܘܚ ܩܕ ܡܪܢ ܒܗܘܝܐ ܝܠܗ ܓܘ ܕܘܪܫܐ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ. ܓܘ ܩܦܠܐܘܢ ܕ14 ܫܪ ܡܢ ܩܡ ܬܪܥܐ ܝܠܗ ܒܐܬܝܐ. ܓܘ ܩܦܠܐܘܢ ܕ15 ܒܚܙܝܐ ܝܘܚ ܡܪܢ ܕܘܪܫܐ ܐܡܝܢܐܝܬ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ. So ܫܪ، ܚܪܒܝܘܬܐ ܝܠܗ ܡܢ ܓܘܝܗܝ ܗܕܝܐ. ܬܡܘ 14 ܡܢ ܩܡ ܬܪܥܐ، ܠܐܟܐ ܡܢ ܓܘܝܗܝ. ܒܩܝܡܐ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ. ܘܩܡܘܕܝ؟ ܒܬ ܚܙܚ ܩܕ ܟܠܗ ܐܗܐ ܡܢܕܝ ܒܗܘܝܐ ܝܗܘܐ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ، ܒܘܬ ܚܕ ܣܒܒ، ܣܒܒ كبرياء ܕܐܝܬ ܗܘܐ ܓܘ ܣܦܪ̈ܐ ܘܓܘ ܦܪ̈ܝܫܐ، ܫܘܗܪܐ ܕܐܝܬ ܗܘܐ ܓܘ ܣܦܪ̈ܐ ܘܦܪ̈ܝܫܐ، ܠܐ ܝܗܘܐ ܡܨܝܐ ܕܩܒܠܝ ܗܘܐ ܠܗ ܩܕ ܐܗܐ ܝܠܗ ܒܪܘܢܐ ܕܐܠܗܐ. ܐܝܓܗ ܒܐܡܪܐ ܝܢܐ ܐܗܐ ܠܐ ܝܠܗ ܡܥܢܝܐ ܩܕ ܐܗܐ ܫܟܠܐ ܝܠܗ ܡܫܝܚܢܐ، ܐܚܟܝ ܩܕ ܒܥܝܢ ܒܘܫ simplify ܝܢ ܥܒܕܢ ܠܗ ܩܕ ܠܝܘܟܘܢ ܗܣܢܝ. ܫܟܠܐ ܕܐܪܒܥܐ. ܒܬܪ ܟܠ ܐܗܐ ܕܘܪܫܐ ܓܘ ܩܦܠܐܘܢ 15 ܡܪܢ ܚܙܐ ܠܗ ܩܕ ܣܦܪ̈ܐ ܘܦܪ̈ܝܫܐ ܒܥܝ ܗܘܘ ܥܒܕܝ ܗܘܘ ܚܕܟܡܐ ܡܢܕܝܢ̈ܐ ܕܐܟܝ ܐܢܫܐ ܚܠܠ ܐܝܕܗ ܡܢ ܩܕܡ ܐܟܠ، ܚܠܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܐܢܐ ܡܢܕܝܢ̈ܐ ܕܝܗܘܐ ܚܕܟܡܐ ܡܢܕܝܢ̈ܐ خارجي، ܐܝܢܐ ܠܒܐ ܕܝܗܝ ܝܗܘܐ ܪܒܐ ܪܚܩܐ ܡܢ ܐܠܗܐ. ܠܒܐ ܕܝܗܝ ܝܗܘܐ ܪܒܐ ܪܚܩܐ ܡܢ ܐܠܗܐ. ܢܦܠ ܠܗܘܢ ܒܬܪ ܥܕܬ̈ܐ ܘܡܣܦܝܢܘܝܬ̈ܐ، ܐܝܢܐ ܪܚܩܝܘܬܐ ܡܢ ܐܠܗܐ ܝܗܘܐ ܪܒܐ ܓܘܪܬܐ. ܡܪܢ ܒܬܪ ܒܚܙܝܐ ܝܠܗ ܓܘ ܕܐܗܐ ܕܘܪܫܐ ܒܢܦܠܐ ܝܠܗ، ܕܪܫ ܠܗ ܡܢܗ، ܒܐܡܪܐ ܝܠܗ ܐܕܝܘܡ ܫܪܘܝܐ ܝܘܚ ܚܕܝܐ ܗܡܙܡܬܢ، ܒܐܡܪܐ ܝܠܗ ܦܠܛ ܠܗ ܡܢ ܬܡܐ ܘܚܫ ܠܗ ܠܨܘܪ ܘܠܨܝܕܢ. So، ܐܢܐ ܩܠܡܝ ܒܬ ܡܦܠܚܢ ܩܕ ܚܕܟܡܐ ܒܘܫ ܗܘܝܐ ܣܗܠ ܩܕ ܠܘܟܘܢ. ܐܢܢܩܝܬܐ ܝܠܗ ܩܕ ܝܕܥܝܬܘܢ، ܐܗܐ ܦܠܛܬܐ ܕܡܫܝܚܐ ܡܢ ܓܘ ܐܘܪܫܠܡ ܝܠܗ ܗܝ ܦܠܛܬܐ ܝܚܝܕܝܬܐ، الوحيدة. ܗܝܟ ܥܕܢܐ ܡܫܝܚܐ ܠܐ ܝܠܗ ܦܠܝܛܐ ܡܢ ܓܘ ܐܘܪܫܠܡ، ܓܘ ܡܬܚܐ ܕܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܕܗܘܝܐ ܝܠܗ ܡܟܪܘܙܐ. ܐܝܢܐ ܐܕܝܘܡ ܒܦܠܛܐ ܝܠܗ ܡܢ ܒܬܪ ܕܘܪܫܐ ܐܝܟ ܕܐܡܝܪܝ ܡܢ داخل ܣܦܪ̈ܐ ܘܦܪ̈ܝܫܐ، ܡܢ ܕܘܪܫܐ ܕܒܗܘܝܐ ܝܠܗ ܒܫܒܩܐ ܝܠܗ، ܒܐܡܪܐ ܦܠܛ ܠܗ ܚܫ ܠܗ ܠܨܘܪ ܘܠܨܝܕܢ. ܨܘܪ ܘܨܝܕܢ. ܐܝܟܐ ܝܠܗ؟ ܩܕ ܝܕܥܝܬܘܢ ܝܠܗ ܓܘ ܠܒܢܢ. ܐܢ ܐܬܬ ܡܢ ܒܝܪܘܬ، ܐܢܐ ܐܬܝܐ ܡܢ ܒܝܪܘܬ، ܩܕܡܝܬܐ ܒܬ ܐܬܬ ܨܝܕܐ، ܚܪܬܐ ܨܘܪ. ܐܝܢܐ ܐܝܓܗ ܕܐܣܩܬ ܡܢ ܦܠܣܛܝܢ ܐܘܪܫܠܡ، ܒܬ ܐܣܩܬ ܩܕܡܝܬܐ ܨܘܪ، ܚܪܬܐ ܨܝܕܢ. ܡܫܝܚܐ ܡܢ ܠܐܟܐ ܦܠܛܐ ܝܠܗ ܘܒܚܫܐ ܝܠܗ ܠܨܘܪ، ܘܡܢ ܬܡܐ ܩܐ ܨܝܕܢ. ܡܢ ܠܐܟܐ، ܡܢ ܐܘܪܫܠܡ ܗܠ ܨܘܪ، ܝܠܗ ܩܘܪܒܐ 80 ܟܝܠܘܡܬܪ̈ܐ. ܘܡܢ ܨܘܪ ܗܠ ܨܝܕܢ ܝܠܗ ܩܘܪܒܐ ܕܚܕ 50 ܐܚܪܢܐ، ܝܥܢܝ ܡܨܚ ܐܡܪܚ ܡܫܝܚܐ ܒܡܚܝܐ ܝܠܗ ܒܩܠܐ 150 ܟܝܠܘܡܬܪ̈ܐ. ܒܩܠܐ. ܠܐ ܒܐܬܡܒܝܠ، ܠܐ ܒܟܠܣܟܐ، ܠܐ ܒܣܘܣܘ̈ܬܐ. ܦܠܛܐ ܝܠܗ ܩܕ ܐܙܠ ܠܨܘܪ ܘܠܨܝܕܢ. ܘܐܗܐ ܒܫܒܩܐ ܝܠܗ ܐܝܟ ܕܐܡܝܪܝ، ܣܒܒ ܗܘܐ ܠܗ ܕܘܪܫܐ ܬܡܘ، ܘܚܙܐ ܠܗ ܩܕ ܠܝܬ ܠܗ فايدة ܡܢ ܣܦܪ̈ܐ ܘܦܪ̈ܝܫܐ، ܣܒܒ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܛܥܘܝܐ ܝܗܘܘ ܒܬܪ مظاهر خارجية. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܩܐ ܕܝܗܝ، ܨܦܝܝ ܢܘܒܐ ܠܗ ܐܫܥܝܐ ܥܠܘܟܘܢ، ܝܐ ܚܙܝܢ̈ܐ ܕܦܬܘܬ̈ܐ ܡܫܦܪ̈ܢܐ. ܐܡܝܪܗ ܐܗܐ ܛܝܦܐ ܒܣܦܘ̈ܬܗ ܝܠܗ ܩܘܪܒܐ ܡܢܝ، ܐܝܢܐ ܡܢ ܠܒܗ ܪܒܐ ܪܚܩܐ ܝܠܗ ܡܢܝ. ܝܗܘܕܝ̈ܐ ܒܚܙܝܐ ܝܗܘܘ ܩܐ ܡܫܝܚܐ، ܐܝܢܐ ܐܚܟܝ ܒܣܦܘ̈ܬܝܗܝ ܡܫܒܘܚܐ ܝܗܘܘ ܩܐ ܐܠܗܐ، ܐܝܢܐ ܩܐ ܡܫܝܚܐ رفض ܒܥܒܕܐ ܝܗܘܘ. يا رب، ܐܕܝܘܡ ܓܘ ܕܐܗܐ ܥܠܡܐ، ܟܡܐ ܡܢ ܒܪܢܫܐ ܝܠܗ ܒܣܦܘ̈ܬܗ ܡܫܒܘܚܐ ܠܐܠܗܐ، ܐܝܢܐ ܡܢ ܠܒܗ ܪܒܐ ܪܚܩܐ ܝܠܗ ܡܢ ܡܪܝܐ. ܟܡܐ ܡܢܢ ܐܚܢܢ ܕܝܘܚ ܠܐܟܐ ܘܓܘ ܝܘܪܘܦ ܘܓܘ ܕܘܟܢ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܟܡܐ ܓܗ̈ܐ ܟܐ ܩܪܒܚ ܩܘܪܒܢܐ، ܦܠܝܛܐ ܠܐ ܦܠܝܛܐ، ܒܫܪܚ ܒܕܪܫܐ، ܒܫܪܚ ܩܐ ܛܘܦܣܐ، ܡܬܘܒܐ ܗܡܙܡܢ̈ܐ، ܐܢܬ ܡܐܝܟܐ ܝܘܬ، ܐܘ ܡܢܝ ܝܠܗ، ܐܘ ܚܙܡܝ ܝܠܗ، ܠܐ ܝܠܗ ܚܙܡܝ. ܘܕܘܪܫܐ ܟܠܕܝܐ ܘܐܬܘܪܝܐ ܘܣܘܪܝܢܝܐ ܘܦܘܠܓܐ، ܗܠ ܕܐܙܠܚ ܦܠܝܛܐ ܡܢ ܩܘܪܒܢܐ. ܘܗܘ ܒܘܩܪܐ ܕܒܩܪܝ ܗܘܘ ܠܗ ܣܦܪ̈ܐ ܘܦܪ̈ܝܫܐ ܗܡܫܐ، ܩܡܘܕܝ ܬܠܡܝ̈ܕܘܟ ܗܕܟܐ ܥܒܕܐ ܝܢܐ، ܐܘܦ ܐܚܢܢ ܐܢܫ̈ܐ ܡܕܢܚܝ̈ܐ ܗܪ ܐܗܐ ܡܢܕܝ ܟܐ ܥܒܕܚ ܠܗ. ܩܪܒܚ ܩܘܪܒܢܐ، ܟܐ ܫܪܚ ܚܪܬܐ ܒܩܘܪܐ. ܩܡܘܕܝ؟ ܐܗܐ ܐܢܫܐ ܡܕܢܚܝܐ ܗܡܫܐ ܐܝܬ ܠܗ ܐܗܐ ܡܢܕܝ، ܚܕ ܡܪܥܐ ܝܠܗ ܓܘ ܐܢܫܐ ܡܕܢܚܝܐ، ܩܡܘܕܝ؟ ܐܝܢܐ ܠܐ ܐܡܪܚ ܝܐ ܡܪܝܐ ܐܝܟ ܕܐܢܬ ܒܣܡܐ ܠܘܟ. ܐܝܟ ܨܒܝܢܐ ܕܝܘܟ ܗܘܐ ܝܐ ܡܪܝܐ. ܩܐ ܬܠܡܝ̈ܕܐ ܐܡܪܢ ܣܦܪ̈ܐ ܘܦܪ̈ܝܫܐ ܩܡܘܕܝ، ܗܡܫܐ ܒܘܩܪܐ ܡܢ ܡܫܝܚܐ ܝܗܘܐ ܩܡܘܕܝ ܬܠܡܝ̈ܕܘܟ ܗܕܟܐ ܝܢܐ ܒܥܒܕܐ. ܐܘܦ ܐܚܢܢ ܐܝܟ ܕܐܡܝܪܝ، ܒܣܦܘ̈ܬܐ ܚܕܟܡܐ ܓܗ̈ܐ ܛܘܒܐ ܕܠܐ ܗܘܚ ܒܣܦܘ̈ܬܐ ܩܘܪܒܐ من ܐܠܗܐ، ܐܝܢܐ ܡܢ ܠܒܢ ܗܘܚ ܩܘܪܒܐ من ܐܠܗܐ. ܐܙܚ ܠܫܟܠܐ ܐܚܪܢܐ. So ܐܡܪܐ ܝܠܗ ܡܪܢ ܦܠܝܛ ܠܗ ܡܢ ܐܘܪܫܠܡ، ܚܫ ܠܗ ܠܨܘܪ ܘܠܨܝܕܢ. ܐܝܢܐ ܒܥܝܢ ܬܢܢ ܐܝܡܢ ܡܫܝܚܐ ܦܠܛܐ ܝܠܗ، ܠܐ ܝܗܘܐ ܡܥܢܝܘܗ ܩܕ ܒܥܪܩܐ ܝܠܗ، ܗܐ؟ ܠܐ ܚܫܒܝܬܘܢ ܩܕ ܡܫܝܚܐ ܥܪܩ ܠܗ ܡܢ ܐܢܫ̈ܐ. ܚܕܟܡܐ ܓܗ̈ܐ ܐܘܦ ܐܢܬ ܒܬ ܦܠܛܬ ܩܐ ܚܕ ܥܕܢܐ ܝܪܝܟܬܐ، ܐܝܢܐ ܡܢܕܪܫ ܒܬ ܕܥܪܬ. ܣܒܒ ܒܝܬܐ ܕܡܪܝܐ ܝܠܗ. ܒܬ ܪܚܩܢܬ ܩܐ ܚܕ ܥܕܢܐ. ܐܝܟ ܕܡܫܝܚܐ ܪܚܩܢ ܗܘܐ ܡܢ ܥܠܡܐ ܝܣܩ ܒܢܘܫܗ ܨܠܝ ܗܘܐ ܨܠܘܬܐ، ܩܕ ܒܘܫ ܙܘܕܐ ܗܘܬ ܩܘܪܒܐ ܡܢ ܐܠܗܐ. ܘܚܪܬܐ ܒܬ ܕܥܪܬ ܡܢܕܪܫ ܓܘ ܒܝܬܐ ܕܐܠܗܐ. ܐܝܡܢ ܕܡܫܝܚܐ ܦܠܝܛ ܠܗ ܡܢ ܨܘܪ ܘܨܝܕܢ، ܐܡܪܐ ܬܡܐ ܬܦܩ ܠܗ ܒܝܗ ܚܕܐ ܒܟܬܐ ܟܢܥܢܝܬܐ. So ܐܢ ܒܩܪܢ ܡܢܘܟܘܢ ܡܘܕܝ ܝܠܗ ܟܢܥܢܝܬܐ؟ ممكن ܪܒܐ ܡܢܢ ܠܐ ܝܕܥܚ ܟܢܥܢܝ̈ܐ ܡܘܕܝ ܝܢܐ. ܐܝܢܐ ܐܗܐ ܠܡܦܐ ܝܠܗ ܐܪܥܐ ܕܟܢܥܢ. ܟܢܥܢ، ܗܠܒܬ ܐܪܥܐ ܕܟܢܥܢ ܒܚܒܫܐ ܝܗܘܐ ܡܢ أردن، ܚܕ ܣܗܡܐ ܡܢ أردن، ܘܐܘܪܫܠܡ، ܘܠܒܢܢ ܕܐܕܝܘܡ. ܚܕ ܣܗܡܐ ܡܢ أردن ܘܐܘܪܫܠܡ ܘܠܒܢܢ. ܟܢܥܢ، ܐܪܥܐ ܕܟܢܥܢܝ̈ܐ ܒܐܬܝܐ ܝܠܗ ܡܢ ܟܢܥܢ. ܟܢܥܢ ܡܢܝ ܝܠܗ؟ ܝܠܗ ܒܪܘܢܐ ܕܚܡ. ܐܢܝ ܡܢܘܟܘܢ ܕܝܢܐ ܩܪܝܐ ܟܬܒܐ ܩܕܝܫܐ ܒܬ ܚܙܝܬܘܢ ܩܕ ܐܝܡܢ ܛܘܦܢܐ ܒܗܘܝܐ ܝܠܗ، ܐܡܪܐ ܒܬܪ ܛܘܦܢܐ ܗܘܝܐ ܝܢܐ ܬܠܬܐ ܒܢܘܢ̈ܐ ܗܠܒܬ ܩܐ ܢܘܚ، ܫܡ ܘܚܡ ܘܝܦܬ. ܚܕ ܡܢ ܒܢܘܢ̈ܐ ܕܚܡ ܝܗܘܐ ܫܡܗ ܟܢܥܢ. ܩܐ ܒܘܬ ܕܐܗܐ ܐܗܐ ܐܪܥܐ ܦܝܫܠܗ ܩܪܝܬܐ كنعانيين، ܝܥܢܝ ܐܢܝ ܕܝܢܐ تابعين ܠكنعان. ܘܐܗܐ ܐܪܥܐ ܡܢ تكوين، ܒܬ ܩܪܝܬܘܢ ܝܠܗ ܩܦܠܐܘܢ 10 ܓܘ تكوين، ܝܢ Genesis، ܝܢ ܒܪܝܬܐ، 10:6، ܒܬ ܚܙܝܬܘܢ ܐܗܐ ܐܪܥܐ ܟܠܗ ܦܝܫܬܐ ܝܠܗ ܠܝܛܬܐ ܒܢܘܚ. ܩܡܘܕܝ ܦܝܫܬܐ ܝܠܗ ܠܝܛܬܐ؟ ܣܒܒ ܐܝܡܢ ܐܡܪܐ ܦܠܛܐ ܝܠܗ ܢܘܚ ܡܢ ܩܒܘܬܐ ܒܬܪ ܡܝ̈ܐ ܒܨܠܝܐ ܝܢܐ، recede ܥܒܕܐ ܝܢܐ، ܒܫܬܝܐ ܝܠܗ ܚܡܪܐ ܒܪܘܝܐ ܝܠܗ. ܗܠܒܬ ܓܘ ܟܬܒܐ ܩܕܝܫܐ ܐܡܪܐ ܝܠܗ ܒܐܬܝܐ ܝܠܗ ܚܡ ܒܚܙܝܐ ܝܠܗ ܫܘܠܚܝܘܬܐ ܕܒܒܗ ܘܚܫܐ ܝܠܗ ܐܡܪܐ ܩܐ ܐܚܘܢܘ̈ܬܗ. ܐܝܢܐ ܒܕܘܙܘܬܐ ܠܐ ܝܗܘܐ ܒܪܘܢܐ ܒܚܙܝܐ ܫܘܠܚܝܘܬܐ ܕܒܒܐ، ܐܠܐ ܢܘܓܐ ܟܢܥܢ ܒܚܙܝܐ ܝܠܗ ܫܘܠܚܝܘܬܐ ܕܣܒܘܢܗ ܘܡܣܚܘܪܐ ܝܠܗ ܒܝܗ. ܩܐ ܒܘܬ ܕܐܗܐ ܐܝܡܢ ܒܪܥܫܐ ܝܠܗ ܢܘܚ، ܒܠܝܛܐ ܝܠܗ ܩܐ ܟܢܥܢ. ܒܬ ܗܘܬ ܠܝܛܐ، ܡܠܥܘܢܐ ܒܬ ܗܘܝܐ ܐܪܥܐ ܕܝܘܟ، ܘܟܠܗ ܙܪܥܐ ܕܝܗ ܒܚܙܝܐ ܝܘܚ ܓܘ ܕܐܗܐ ܐܪܥܐ، ܐܝܟ تاريخ ܒܐܡܪܐ ܝܠܗ، ܗܝ ܚܪܒܝܘܬܐ ܒܘܫ ܓܘܪܬܐ ܗܘܝܬܐ ܝܠܗ ܓܘ ܐܪܥܐ ܕكنعانيين، ܝܗܘܐ ܒشذوذ جنسي ܐܝܬ ܗܘܐ ܓܘܗ ܪܒܐ، ܣܕܘܡ ܘܥܡܘܪܐ ܡܢ ܠܐܟܐ ܝܠܗ ܦܠܝܛܬܐ، ܟܠܗ ܝܗܘܐ لعنات ܕܢܘܚ ܕܗܘܐ ܠܗܘܢ ܩܐ ܟܢܥܢ. ܐܝܢܐ ܡܢ ܕܐܗܐ، ܗܪ ܡܢ ܕܐܗܐ ܕܘܟܐ ܕܐܪܥܐ ܕܟܢܥܢܝ̈ܐ، ܝܥܢܝ ܡܢ ܨܘܪ ܘܨܝܕܢ، ܐܡܪܐ ܝܠܗ ܦܠܛܐ ܝܠܗ ܬܡܐ ܚܕܐ ܒܟܬܐ ܟܢܥܢܝܬܐ، ܘܒܐܬܝܐ ܝܠܗ ܩܕ ܬܦܩܐ ܒܡܪܢ ܝܫܘܥ ܡܫܝܚܐ. ܒܬ ܐܙܠܚ ܠܫܠܝܚ̈ܐ. ܡܘܕܝ ܝܠܗ ܒܟܬܒܐ ܩܐ ܕܝܢ ܡܬܝ؟ ܒܐܡܪܐ ܐܗܐ ܒܟܬܐ ܦܠܛܐ ܝܠܗ ܒܨܪܚܐ. ܐܝܡܢ ܦܠܛܐ ܝܠܗ ܘܒܨܪܚܐ، ܝܥܢܝ ܡܥܢܝܘܗ ܒܫܒܩܐ ܝܠܗ ܐܪܥܐ ܕܟܢܥܢܝ̈ܐ ܕܝܗܘܐ ܟܠܗ ܒܝܫܬܐ ܓܘܗ، ܘܩܕ ܬܘܒܐ ܒܨܪܚܐ ܝܠܗ ܡܢ ܕܐܢܝ ܚܛܝܬ̈ܗ ܩܕ ܦܝܫܐ ܩܘܒܠܬܐ ܒܡܪܢ ܝܫܘܥ ܡܫܝܚܐ. ܦܠܛ ܠܗ ܡܢ ܐܪܥܐ ܕܚܛܝܬܐ، ܒܐܬܝܐ ܝܠܗ ܠܓܒܐ ܕܝܫܘܥ ܡܫܝܚܐ. ܡܘܕܝ ܝܠܗ ܒܐܡܪܐ ܩܐ ܡܪܢ؟ ܒܬ ܚܙܝܬܘܢ ܒܐܡܪܐ ܝܠܗ: ܡܪܢ، ܒܪܘܢܐ ܕܕܘܝܕ، ܡܪܚܡ ܥܠܝ. ܐܗܐ ܒܟܬܐ ܠܐ ܝܗܘܐ ܝܗܘܕܝܬܐ، ܐܝܢܐ ܒܝܗܒܐ ܝܠܗ title ܩܐ ܡܫܝܚܐ ܐܝܟ ܡܠܟܐ ܕܡܠܟ̈ܐ ܘܡܪܐ ܕܕܘܝܕ ܘܐܠܗܐ ܕܕܘܝܕ. ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܝ. ܚܙܝܡܘܢ، ܪ̈ܚܡܐ ܒܛܠܒܐ ܝܠܗ، ܠܐ ܙܘܙ̈ܐ، ܠܐ ܒܣܡܬܐ، ܪ̈ܚܡܐ. ܐܝܟ ܕܐܡܪܝ ܓܘ ܪܒܐ ܡܢ ܨܠܘ̈ܬܐ، Κύριε ελέησον، ܝܐ ܡܪܝܐ ܡܪܚܡ. ܕܘܝܕ ܡܠܟܐ ܐܡܝܪܗ: ܡܪܚܡ ܥܠܝ ܝܐ ܐܠܗܐ ܐܝܟ ܛܝܒܘܬܘܟ ܘܐܝܟ ܒܘܫܝܘܬܐ ܕܪ̈ܚܡܘܟ، ܘܫܪܟܐ ܕܝܠܗ ܒܐܬܝܐ ܓܘ ܡܙܡܘܪܐ ܕܝܗ. ܒܪܬܝ ܡܪܝܥܬܐ ܝܠܗ. ܟܡܐ ܕܪܕܝܐ ܝܡܐ ܩܐ ܝܠܘܕ. ܐܚܬܘܢ ܕܝܬܘܢ ܝܡܬ̈ܐ ܠܐܟܐ، ܟܡܐ ܥܓܙܐ ܝܡܐ ܩܐ ܝܠܘܕ. ܟܐ ܛܥܢܐ ܠܗ ܒܪܘܢܗ ܘܒܪܬܗ ܓܘ ܟܣܗ ܐܫܬܐ ܝܪ̈ܚܐ. ܐܝܡܢ ܕܒܪܘܢܗ ܘܒܪܬܗ ܡܪܥܝ، ܒܬ ܚܙܝܬܘܢ ܝܠܗ ܝܡܐ ܡܪܝܥܬܐ. ܐܝܡܢ ܕܒܪܘܢܐ ܒܪܬܐ ܡܪ̈ܥܐ ܝܢܐ، ܥܓܙ ܝܢܐ، ܗܝܟ ܥܕܢܐ خيال ܕܝܡܐ ܠܐ ܗܘܝ ܪܗܬ. ممكن ܒܒܐ ܒܬ ܡܬܒ ܪܫܗ، ܒܬ ܗܘܐ ܚܪܚܘܪܐ، ܐܝܢܐ ܝܡܐ ܐܘܦܢ ܝܠܗ ܛܠܝܬܐ، ܐܝܢܐ ܡܘܚܗ ܝܠܗ ܓܒܐ ܕܒܪܘܢܗ ܘܒܪܬܗ. ܒܪܬܝ ܥܓܙ ܝܠܗ، ܒܪܘܢܝ ܡܪܝܥܐ ܝܠܗ. ܐܝܡܢ ܕܦܠܛ ܒܪܘܢܐ ܒܪܬܐ ܒܬ ܗܘܝܐ ܨܠܘܝܐ: ܚܘܫ ܒܪܘܢܝ، ܒܪܬܝ، ܐܠܗܐ ܗܘܐ ܡܢܘܟܘܢ. ܫܦܩܬ ܕܡܪܝܐ ܗܘܝܐ ܥܡܘܟܘܢ. ܘܐܝܡܢ ܝܠܗ ܦܠܛܬܐ ܒܪܚܩܐ ܝܠܗ ܚܕܟܐ ܡܢ ܝܡܐ ܒܪܬܐ ܝܢ ܒܪܘܢܐ، ܒܬ ܚܙܝܬܘܢ ܠܒܐ ܕܝܡܐ ܗܝܟ ܠܐ ܝܠܗ ܪܗܬ. ܗܠ ܕܗܝ ܥܕܢܐ ܕܚܙܐ ܠܗ ܝܡܐ ܒܪܬܗ ܝܢ ܒܪܘܢܗ ܕܝܪܐ ܠܡܢܕܪܫ ܠܒܝܬܐ. ܐܝܟ ܕܗܝ ܟܬܝܬܐ ܓܡܢܘ ܙܝܐ ܬܚܘܬ ܓܠܦܗ، ܐܡܝܪܗ ܡܫܝܚܐ، ܗܕܟܐ ܝܠܗ ܝܡܐ ܠܓܒܐ ܕܝܠܘܕ. ܐܕܝܘܡ ܐܗܐ ܝܡܐ ܝܠܗ ܕܒܐܬܝܐ ܝܠܗ ܡܩܪܘܒܐ ܝܠܗ ܒܪܬܗ ܩܐ ܡܫܝܚܐ. ܡܪܚܡ ܥܠܝ ܒܪܬܝ، ܫܐܕܐ ܫܘܕܢܬܐ ܝܠܗ، ܡܪܥܐ ܕܨܪܥܐ ܐܝܬ ܗܘܐ ܠܗ، ܡܪܚܡ ܥܠ ܒܪܬܝ. ܡܘܚܒ̈ܝ، ܐܗܐ ܒܟܬܐ ܟܢܥܢܝܬܐ، ܝܕܥܝܬܘܢ ܣܒܒ ܝܗܘܐ ܟܢܥܢܝܬܐ، ܝܥܢܝ ܡܢ ܐܪܥܐ ܕܟܢܥܢ، ܦܝܢܝܩܝܐ ܝܗܘܐ، ܗܝܟ ܥܕܢܐ ܠܐ ܦܝܫܐ ܗܘܐ ܩܘܒܠܬܐ ܕܥܒܪܐ ܗܘܐ ܓܘ ܗܝܟܠܐ ܕܐܠܗܐ ܩܕ ܨܠܝܐ ܗܘܐ ܨܠܘܬܐ. ܡܢܘܥܐ ܗܘܐ. ܝܗܘܕܝ̈ܐ ܠܐ ܫܒܩܝ ܗܘܘ ܩܕ ܥܒܪܝ ܗܘܘ ܚܕ ܛܝܦܐ ܢܘܟܪܝܐ ܕܠܐ ܝܠܗ ܝܗܘܕܝܐ ܓܘ ܗܝܟܠܐ ܕܐܠܗܐ. ܐܝܢܐ ܐܗܐ ܒܟܬܐ ܡܘܫܟܚ ܠܗ ܩܐ ܝܫܘܥ ܡܫܝܚܐ ܕܝܠܗ ܗܝܟܠܐ ܕܐܠܗܐ ܫܪܝܪܐ والله المتجسد. ܐܠܗܐ ܫܘܒܚܐ ܠܫܡܗ ܡܓܘܫܡܢܐ، the incarnate، ܗܘ Logos، ܗܡܙܡܢ ܕܐܠܗܐ ܒܓܢܗ ܩܡ ܡܫܟܚܐ ܠܗ ܕܝܠܗ ܡܫܝܚܐ ܗܝܟܠܐ ܕܐܠܗܐ ܘܐܠܗܐ ܒܓܢܗ. ܡܘܫܟܚ ܠܗ ܩܐ ܕܐܗܐ، ܩܐ ܒܘܬ ܕܐܗܐ ܒܐܬܝܐ ܝܠܗ ܠܟܣܠܗ. ܘܒܐܬܝܐ ܝܠܗ ܟܣܠܗ ܒܛܠܒܐ ܒܘܬ ܫܒܩܬܐ ܕܓܢܗ̈ܐ ܘܚܛܝܬ̈ܗ ܩܕܡܝܬܐ، ܐܝܟ ܕܐܡܝܪܝ، ܘܕܬܪܝ ܩܕ ܦܝܫܐ ܒܪܬܗ ܒܘܣܡܬܐ. ܚܙܝܡܘܢ ܪܚܡܐ ܕܐܠܗܐ. ܐܢܐ ܗܡܙܘܡܐ ܝܘܢ ܐܠܗ ܕܬܟܪܝܬܘܢ title ܕܝܝ ܡܫܝܚܐ ܩܐ ܡܢܝ ܐܬܐ ܠܗ؟ ܩܐ ܝܗܘܕܝ̈ܐ ܝܢ ܩܐ ܥܠܡܐ؟ ܚܙܝܡܘܢ ܠܒܐ ܕܡܫܝܚܐ ܝܠܗ ܠܓܒܐ ܕܐܗܐ ܒܟܬܐ. ܚܕܟܡܐ ܓܗ̈ܐ ܐܢܐ ܒܬ ܗܘܢ ܣܒܒ ܒܠܟܐ ܒܬ ܡܪܚܩܢ ܠܘܟܘܢ ܡܢ ܥܕܬܐ. ܐܢܬ ܒܬ ܗܘܝܬ ܣܒܒ ܒܬ ܡܪܚܩܬ ܐܚܪ̈ܢܐ ܡܢ ܥܕܬܐ. ܐܝܢܐ ܡܘܕܝ ܒܬ ܥܒܕܚ ܐܝܡܢ ܕܡܫܝܚܐ ܐܙܠ ܒܬܪܗ ܡܫܟܚ ܠܗܘܢ؟ ܡܘ ܒܬ ܥܒܕܚ؟ ܡܢܝ ܡܨܐ ܡܟܠܐ ܩܐ ܡܫܝܚܐ ܐܝܡܢ ܕܐܙܠ ܒܬܪ ܚܕ ܐܢܫܐ ܝܢ ܒܬܪ ܚܕ ܦܪܨܘܦܬܐ، ܒܬܪ ܚܕ ܒܟܬܐ، ܩܕ ܡܝܬܐ ܠܗܘܢ ܠܓܒܐ ܕܝܗ؟ ܐܕܝܘܡ ܡܫܝܚܐ ܒܓܢܗ ܡܫܟܘܚܐ ܝܠܗ ܩܐ ܕܐܗܐ ܒܟܬܐ، ܣܒܒ ܒܝܕܥܝܐ ܝܗܘܐ ܡܢ ܓܘ ܕܗܝ ܪܓܣܐ، ܓܘ ܕܗܝ ܚܠܛܢܝܘܬܐ ܕܓܘ ܐܪܥܐ ܕܟܢܥܢܝ̈ܐ، ܐܝܢܐ ܐܝܬ ܗܘܐ ܚܕ ܠܒܐ ܚܕܬܐ ܒܬ ܩܒܠ ܗܘܐ ܠܗ ܩܐ ܡܫܝܚܐ ܒܪܘܢܐ ܕܐܠܗܐ. So ܒܚܙܝܐ ܝܘܚ ܐܗܐ ܒܟܬܐ ܒܐܬܝܐ ܝܠܗ، ܓܫܩܘܢ، ܒܬ ܚܙܝܬܘܢ ܡܢܕܝ ܩܕܡܝܐ ܒܐܬܝܐ ܝܠܗ، ܬܠܬܐ ܐܪܒܥܐ ܓܗ̈ܐ ܡܫܝܚܐ ܠܐ ܝܠܗ ܓܘܘܒܐ. ܒܐܡܪܐ ܝܠܗ ܩܐ ܕܝܗ: ܝܐ ܡܪܝ، ܒܪܬܝ ܡܫܘܕܢܬܐ ܝܠܗ، ܡܪܝܥܬܐ ܝܠܗ. ܡܘܕܝ ܝܗܘܐ ܓܘܘܒܐ ܕܡܫܝܚܐ؟ أصلاً ignore ܩܡ ܥܒܕ ܠܗ، إهمال. ܩܐ ܡܢܝ ܐܬܐ ܠܗ ܡܫܝܚܐ؟ ܒܐܬܝܐ ܝܢܐ ܬܠܡܝ̈ܕܗ ܒܐܡܪܐ ܝܢܐ: ܡܪܢ، ܫܒܘܩ ܐܙܠܚ ܐܚܪܢܐ، ܗܠ ܐܝܡܢ ܝܠܗ ܒܬܪܢ؟ ܓܘܘܒܐ ܕܡܫܝܚܐ ܒܐܡܪܐ ܝܗܘܐ: ܠܐ ܐܬܐ ܠܝ ܐܠܐ ܠܟܣ ܥܪ̈ܒܐ ܕܛܠܩ ܠܗܘܢ ܡܢ ܒܝܬܐ ܕܝܣܪܝܠ. ܐܬܐ ܠܗ ܦܪܦܘܠܐ ܐܘܦ ܐܝܢ ܒܝܗ: ܝܐ ܡܪܝܡ ܗܝܪܝ. ܠܐ ܐܢܬ ܝܘܬ ܐܠܗܐ ܡܪܚܡܢܐ ܘܛܒܐ ܘܩܕܝܫܐ، ܡܪܚܡ ܥܠܝ، ܗܝܪ ܠܝ. ܓܘܘܒܐ ܕܡܫܝܚܐ ܝܗܘܐ ܪܒܐ ܡܥܓܒܢܐ. ܒܐܡܪܐ ܝܠܗ، ܠܐ ܝܠܗ ܨܦܝܝ ܠܫܩܠܐ ܠܚܡܐ ܕܒܢܘܢ̈ܐ ܘܝܗܒܐ ܩܐ ܟܠܒ̈ܐ. Wow. ܗܘ ܦܘܡܐ ܩܕܝܫܐ ܕܦܠܛܝ ܗܘܐ ܗܡܫܐ ܗܡܙܡܢ̈ܐ ܒܣܝܡ̈ܐ ܡܢ ܦܘܡܗ. ܩܐ ܣܡܝ̈ܐ ܒܣܡ ܗܘܐ، ܩܐ ܡܪ̈ܥܐ ܝܡܩܡ ܗܘܐ ܠܗܘܢ ܡܢ ܡܪܥܝܗܝ. ܩܐ ܚܛܝ̈ܐ ܐܡܪ ܗܘܐ ܚܛܝܬܘܟܘܢ ܦܝܫܐ ܝܢܐ ܫܒܝܩܐ. ܐܕܝܘܡ ܐܗܐ ܒܟܬܐ، ܚܙܝܡܘܢ ܡܘ ܓܘܘܒ ܝܗܒܐ ܝܠܗ ܩܐ ܕܝܗ. ܠܐ ܝܠܗ ܨܦܝܝ ܠܫܩܠܐ ܠܚܡܐ ܕܒܢܘܢ̈ܐ ܘܒܕܪܝܐ ܩܡ ܟܠܒ̈ܐ. ܗܠܒܬ ܐܗܐ ܒܟܬܐ ܠܐ ܝܗܘܐ ܝܗܘܕܝܬܐ. ܝܗܘܐ ܡܢ ܛܝܦܐ ܢܘܟܪܝܐ، أممية ܝܗܘܐ. ܘܓܪܓ ܝܕܥܐ ܗܘܐ ܩܕ ministry، ܡܫܚܕܬܐ ܕܡܫܝܚܐ ܩܕܡܝܬܐ ܝܗܘܐ ܩܐ ܛܝܦܐ ܕܝܗܘܕܝ̈ܐ، ܣܒܒ ܟܠܗ عهد، ܟܠܗ ܩܘܠܐ ܩܐ ܕܝܗܝ ܦܝܫܐ ܝܗܘܐ، ܩܐ ܝܗܘܕܝ̈ܐ. ܐܢܝ ܝܢܐ ܒܢܘܢ̈ܐ، ܓܪܓ ܦܝܫܝ ܡܘܟܠܐ، ܚܪܬܐ ܒܬ ܦܝܫܝ ܝܗܒܐ ܡܢ ܡܐܟܘܠܬܐ ܐܚܪܬܐ ܩܐ ܛܝܦܐ ܐܚܪܢܐ. ܝܥܢܝ بركة، blessings ܩܕܡܝܬܐ ܒܬ ܐܙܠܝ ܩܐ ܒܢܝ̈ ܝܣܪܝܠ، ܚܪܬܐ ܐܢ ܐܚܪ̈ܢܐ ܒܬ ܫܩܠܝ ܠܗܘܢ. ܠܐ ܝܗܘܐ ܒܝܕܥܝܐ ܩܕ ܐܗܐ ܒܟܬܐ ܚܪܬܐ ܒܡܫܝܚܐ ܡܘ ܒܬ ܗܘܝܐ ܗܘܐ، ܟܠܗ ܚܛܝ̈ܐ ܝܢܐ، ܟܠܗ ܒܬ ܩܒܠܝ ܫܦܩܬ، ܟܠܗ ܒܬ ܦܝܫܝ ܚܘܫܒܢܐ ܒܢܘܢ̈ܐ ܕܐܠܗܐ، ܠܝܬܢ ܐܘܪܙܐ ܘܠܝܬܢ ܢܩܒܐ ܘܠܝܬܢ ܝܘܢܝܐ ܘܠܝܬ ܐܪܡܝܐ ܘܠܝܬ ܐܬܘܪܝܐ ܘܠܝܬ ܟܠܕܝܐ ܘܠܝܬܢ ܦܠܢ، ܟܠܗ ܝܢܐ ܒܡܫܝܚܐ، ܚܕ ܣܒܒ ܟܠܗ ܡܫܝܚܐ ܥܡܕ ܠܗܘܢ. ܐܝܢܐ ܐܗܐ ܒܟܬܐ ܗܠܐ ܓܪܓ ܝܕܥܐ ܗܘܐ ܩܕ ܠܐ ܝܠܗ ܡܛܝܬܐ ܗܝ ܥܕܢܐ، ܣܒܒ ܗܝ ܥܕܢܐ ܒܬ ܐܬܝܐ ܗܘܐ ܐܝܡܢ ܡܫܝܚܐ ܡܐܬ ܗܘܐ ܘܐܣܩ ܗܘܐ، ܗܝ ܥܕܢܐ ܛܝܦ̈ܐ ܟܠܗ، أمم، ܒܬ ܦܝܫܝ ܗܘܘ ܩܘܒܠܐ ܓܘ ܥܕܬܐ ܕܡܫܝܚܐ. ܡܘ ܩܡ ܩܪܝ ܠܗ؟ ܟܠܒܬܐ. ܡܘܚܒ̈ܝ، ܐܢܐ ܘܐܚܬܘܢ ܕܝܘܚ ܒܫܡܥܐ ܐܢܐ ܗܡܙܡܢ̈ܐ ܡܢ ܪܒܐ ܢܘܟܪܝܬܐ ܝܠܗ ܩܐ ܕܝܢ. ܐܝܢܐ ܝܕܥܝܬܘܢ ܐܝܡܢ جراح، ܐܝܡܢ surgeon، ܟܐ ܫܩܠ ܠܗ ܣܟܝܢܬܐ، ܚܙܝܬܘܢ ܡܚܘܦܬܐ ܝܠܗ. ܟܐ ܫܩܠ ܠܗ ܣܟܝܢܬܐ ܘܐܚܢܢ ܝܘܚ ܕܡܝܟܐ ܬܚܘܬ ܐܝܕܗ ܥܒܕ ܠܢ عملية، ܟܐ ܦܪܡ ܠܢ، ܟܐ ܡܡܪܥ ܠܢ. ܐܝܢܐ ܡܢ ܒܬܪ ܦܪܡ ܠܢ ܘܡܡܪܥ ܠܢ ܡܘܕܝ ܗܘܝܐ ܚܪܬܐ؟ ܒܬܪ ܚܕܟܡܐ ܝܘܡܢ̈ܐ ܟܐ ܩܒܠܚ ܐܣܝܘܬܐ، ܟܐ ܒܣܡܚ. ܡܫܝܚܐ ܦܪܡ ܠܗ ܒܗܡܙܡܢ̈ܐ ܕܝܗ ܩܐ ܕܐܗܐ ܒܟܬܐ، ܐܝܢܐ ܒܬ ܝܗܒܠ ܗܘܐ ܠܗ ܚܪܬܐ ܐܣܝܘܬܐ ܩܐ ܒܪܬܗ ܘܚܝ̈ܐ ܐܒܕܝܢܝ̈ܐ ܩܐ ܕܝܗ. ܪܒܐ ܓܗ̈ܐ ܚܙܝܬܘܢ ܚܕܟܡܐ ܡܢܘܟܘܢ ܒܠܟܐ ܐܝܬܠܗܘܢ ܚܝܘܢ̈ܐ ܓܘ ܒܝܬܐ. ܐܢܬ ܗܘܬ ܝܬܝܒܐ ܪܫ ܡܝܙ، ܗܘܬ ܝܬܝܒܐ ܟܠܒܐ ܕܝܘܟ ܓܫܘܩܐ ܒܝܘܟ، ܩܕ ܐܢ ܗܘܝܐ ܚܕ ܩܛܥܐ ܕܠܚܡܐ ܝܗܒܬ ܠܗ. ܐܗܐ ܒܟܬܐ ܒܕܗܝ ܕܡܝܬܐ ܝܗܘܐ. ܣܒܒ ܓܘܘܒܗ ܐܗܐ ܝܗܘܐ ܩܐ ܡܫܝܚܐ، ܗܐ ܡܪܝ، ܒܩܪܝܐ ܝܘܬ ܟܠܒܬܐ، ܡܘ ܒܬ ܗܘܐ ܩܒܘܠܐ ܝܘܢ؟ ܐܝܢܐ ܐܘܦ ܟܠܒ̈ܐ ܟܐ ܐܟܠܝ ܡܢ ܕܐܢ ܦܪܬܘܟ̈ܐ، crumbs، ܕܢܦܠܝ ܡܢ ܣܘܦܪܐ ܕܡܪܝܗܝ ܘܚܝܝ. ܗܐ ܡܪܝ، ܐܘܦܢ ܝܘܢ أممية، ܐܘܦܢ ܝܘܢ كنعانية، ܠܐ ܝܘܢ ܝܗܘܕܝܬܐ، ܐܝܢܐ ܡܢ ܕܐܢ ܒܘܪ̈ܟܬܐ ܕܝܘܟ، ܣܒܒ ܐܠܗܐ ܛܒܐ ܝܘܬ ܘܩܕܝܫܐ ܘܒܣܝܡܐ، ܒܘܬ ܕܐܗܐ ܡܢ ܕܐܢ ܒܘܪ̈ܟܬܐ ܕܝܘܟ ܚܕܟܐ ܗܒܠ ܩܐ ܕܝܝ، ܐܦܢ ܐܢܐ ܠܐ ܝܘܢ ܝܗܘܕܝܬܐ. ܠܐ ܝܠܗ ܨܦܝܝ ܠܫܩܠܐ ܠܚܡܐ ܕܒܢܘܢ̈ܐ ܘܒܕܪܝܐ ܩܡ ܟܠܒ̈ܐ. ܐܗܐ ܒܟܬܐ، ܡܘܚܒ̈ܝ، ܬܪܝ ܡܢܕܝܢ̈ܐ ܡܘܬܒ ܠܗ ܓܘ ܚܝܠܐ. ܐܝܢܐ ܡܢ ܩܕܡ ܐܬܢ ܠܕܐܝܢ، ܫܒܘܩ ܒܩܪܢ ܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ. ܝܐ ܪܒ، ܐܢ ܡܫܝܚܐ ܗܘܐ ܗܘܐ ܓܘ ܙܒܢܐ ܕܝܢ، ܩܐ ܚܕ ܡܢܘܟܘܢ، ܫܡܢ ܐܡܪܢ ܣܒܒ ܗܡܙܡܬܐ ܒܘܬ ܢܩܒܐ ܝܠܗ، ܩܐ ܚܕ ܡܢ ܢܩܒ̈ܐ ܐܡܪ ܗܘܐ ܟܠܒܬܐ ܘܕܐܗܐ ܕܪܐ ܕ21. ܝܢ ܩܐ ܕܝܢ ܐܚܢܢ ܚܘܪܙܐ ܩܪܝ ܗܘܐ ܐܫܘ ܡܪ ܟܠܒ̈ܐ. ܡܢܝ ܡܢܘܟܘܢ ܕܝܠܗ ܝܬܝܒܐ ܠܐܟܐ ܒܬ ܩܒܠ ܗܘܐ؟ ܐܘ ܡܢܕܝ ܩܕܡܝܐ ܒܕܪܚ ܗܘܐ ܐܝܟ ܣܦܪ̈ܐ ܘܦܪ̈ܝܫܐ ܒܬ ܐܡܪܚ ܗܘܐ ܩܡܘܕܝ؟ ܩܡܘܕܝ ܒܩܪܝܐ ܩܐ ܕܝܝ ܟܠܒܐ؟ ܩܡܘܕܝ ܒܩܪܝܐ ܩܐ ܕܝܝ ܟܠܒܬܐ؟ ܐܗܐ ܕܪܐ ܕ21 ܝܠܗ، ديمقراطية ܝܠܗ. ܒܚܝܐ ܝܘܢ ܓܘ ܣܘܝܕܢ، ܢܩܒܐ ܐܝܬܠܗ ܚܩܘܝܬ̈ܐ ܒܘܫ ܙܘܕܐ ܡܢ ܐܘܪܙܐ، ܩܡܘܕܝ ܒܩܪܝܐ ܩܐ ܕܝܝ ܟܠܒܬܐ؟ ܠܐ ܐܡܪܝܬܘܢ ܗܘܐ ܠܗ ܗܡܙܡܬܐ؟ ܐܝܢܐ ܚܙܝܡܘܢ ܐܝܟܐ ܨܠܐ ܠܗ ܐܗܐ ܢܩܒܐ. ܝܕܥ ܠܗ ܒܓܢܗ ܬܪܝ ܡܢܕܝܢ̈ܐ. ܝܢ ܒܬ ܩܒܠܐ ܩܕ ܐܝ ܠܐ ܝܠܗ ܝܗܘܕܝܬܐ، ܒܬ ܩܒܠܐ ܒܘܪ̈ܟܬܐ ܒܬ ܐܙܠܝ ܩܕܡܝܬܐ ܩܐ ܒܢܘܢ̈ܐ ܚܪܬܐ ܩܐ ܕܝܗ، ܝܢ ܒܬ ܬܠܩܐ ܡܢܗ ܐܗܐ ܒܘܪܟܬܐ، ܐܝܢܐ ܩܒܝܠܐ ܠܗ ܒتواضع ܕܝܗ. ܩܐ ܒܘܬ ܕܐܗܐ ܠܒܗ ܦܬܚ ܠܗ ܠܓܒܐ ܕܡܫܝܚܐ. ܩܪܝ ܠܝ ܟܠܒܬܐ، ܩܪܝ ܠܝ ܗܝܘܢ. ܡܘܕܝ ܕܩܪܬ ܠܝ؟ ܣܒܒ ܐܢܬ ܝܘܬ خالق ܕܝܝ. ܐܝܢܐ ܪܚܡܐ ܝܘܬ ܐܠܝ. ܐܝܡܢ ܡܫܝܚܐ ܫܡܥ ܠܗ ܐܗܐ ܗܡܙܡܢ ܡܢ ܕܝܗ ܩܕ ܐܡܝܪܗ: ܗܐ ܡܪܝ، ܐܘܦ ܟܠܒ̈ܐ ܟܐ ܠܟܚܝ ܡܢ ܣܘܦܪܐ ܕܡܪܝܗܝ، ܟܐ ܐܟܠܝ ܡܢ ܣܘܦܪܐ ܕܡܪܝܗܝ ܘܟܐ ܚܝܝ. ܡܫܝܚܐ ܝܗܒܠ ܠܗ ܩܐ ܕܝܗ عظمة ܗܡܙܡܢ ܕܝܗ ܩܕ ܦܝܫܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܪܒܐ ܡܢ ܒܟܬܬ̈ܐ ܓܘ history، ܓܘ تاريخ ܟܬܝܒܐ ܝܢܐ ܟܬܒ̈ܐ. ܪܒܐ ܡܢܗ PhD ܫܩܝܠܐ ܝܢܐ. ܪܒܐ ܡܢ ܐܘܪ̈ܙܐ ܐܗܐ ܡܢܕܝ ܥܒܝܕܐ ܝܢܐ. ܐܝܢܐ ܟܬܒ̈ܐ ܦܝܫܐ ܝܠܗ ܪܘܦܝܐ ܬܐ ܡܘܫܟܚܐ ܠܐ ܓܫܩ ܒܝܗ. ܐܝܢܐ ܚܙܝܡܘܢ ܡܟܝܟܘܬܐ ܕܐܗܐ ܒܟܬܐ ܐܝܟܐ ܩܡ ܡܡܛܝܐ ܠܗ، ܩܕ ܡܬܝ ܘܡܪܩܘܣ ܟܬܒ ܠܗܘܢ ܒܘܬ ܕܝܗ ܘܦܝܫܠܗ ܢܫܪܬܐ ܐܗܐ ܗܡܙܡܬܐ ܓܘ ܐܘܢܓܠܝܘܢ ܩܕܝܫܐ، ܘܗܡܘܢܐ ܝܘܢ ܐܘܦ ܫܡܐ ܕܐܗܐ ܒܟܬܐ ܦܝܫܠܗ ܟܬܝܒܐ ܓܘ ܟܬܒܐ ܕܚܝ̈ܐ. ܗܕܟܐ ܝܠܗ ܐܝܡܢ ܕܡܫܝܚܐ ܡܡܪܥ ܠܢ ܒܗܡܙܡܢܗ، ܥܓܙ ܠܢ ممكن ܚܕܟܡܐ ܓܗ̈ܐ ܒܗܡܙܡܢܗ، ܐܝܟ ܕܗܝ ܒܟܬܐ ܣܡܪܝܐ، ܐܡܝܪܗ ܩܐ ܕܝܗ ܚܘܫ ܩܪܝ ܠܗ ܓܘܪܟܝ، ܐܡܝܪܗ ܗܘ ܕܝܠܗ، ܡܫܝܚܐ ܐܡܪܐ ܩܐ ܕܝܗ ܗܘ ܕܝܠܗ ܡܢܟܝ ܗܘ ܕܝܠܗ ܝܠܗ ܓܘܪܟܝ. ܓܠܝ ܠܗ ܟܣܝܬ̈ܐ ܕܝܗ، ܓܠܝ ܠܗ ܐܢ ܡܢܕܝܢ̈ܐ ܕܝܗ ܒܥܒܕܗ ܩܐ ܕܝܗ، ܩܡ ܓܠܝ ܠܗ ܟܠ ܚܛܝܬ̈ܗ، ܐܝܢܐ ܝܗܒܠ ܠܗ ܩܐ ܕܝܗ ܒܣܡܬܐ. ܐܘܦ ܩܐ ܕܐܗܐ ܒܟܬܐ ܩܪܝܐ ܠܗ ܒܕܐܗܐ ܫܘܡܗܐ، ܩܘܒܠ ܠܗ تواضع ܕܝܗ، ܐܡܝܪܗ ܗܐ ܡܪܝ ܐܘܦ ܟܠܒ̈ܐ ܟܐ ܐܟܠܝ ܡܢ ܣܘܦܪܐ ܕܡܪܝܗܝ. ܩܐ ܒܘܬ ܕܐܗܐ ܡܫܝܚܐ ܕܥܪܗ ܐܡܝܪܗ ܩܐ ܕܝܗ: ܓܘܪܬܐ ܝܠܗ ܗܝܡܢܘܬܟܝ، ܗܘܝ ܠܟܝ ܐܝܟ ܕܐܢܬ ܒܣܡܐ ܠܟܝ. ܓܘܪܬܐ ܝܠܗ ܗܝܡܢܘܬܟܝ. ܗܝܟ ܥܕܢܐ ܡܫܝܚܐ ܐܘܦ ܩܐ ܬܠܡܝ̈ܕܗ ܐܗܐ ܗܡܙܡܬܐ ܠܐ ܝܠܗ ܐܡܝܪܗ. ܐܚܟܝ ܩܐ ܕܐܗܐ ܒܟܬܐ ܘܩܐ ܕܗܘ ܐܢܫܐ ܪܒ ܐܡܐ ܕܝܗܘܐ ܐܘܦ ܗܘ ܪܗܘܡܝܐ، ܠܐ ܝܗܘܐ ܝܗܘܕܝܐ. ܐܡܝܪܗ ܓܘܪܬܐ ܝܠܗ ܗܝܡܢܘܬܘܟ، ܐܘܦ ܩܐ ܕܐܗܐ ܒܟܬܐ. ܓܘܪܬܐ ܝܠܗ ܗܝܡܢܘܬܟ، ܗܘܝ ܠܟܝ ܐܝܟ ܕܐܢܬ ܒܣܡܐ ܠܟܝ. ܟܡܐ ܒܣܡܬܐ ܝܠܗ ܐܝܡܢ ܕܫܡܥܬ ܡܢ ܡܫܝܚܐ ܩܕ ܐܡܪ ܩܐ ܕܝܘܟ ܓܘܪܬܐ ܝܠܗ ܗܝܡܢܘܬܘܟ، ܗܘܝ ܠܘܟ ܐܝܟ ܕܐܢܬ ܒܣܡܐ ܠܘܟ. ܗܘܝ ܠܘܟ ܚܝ̈ܐ ܒܝܝ، ܗܘܝ ܠܘܟ خلاص ܒܝܝ، ܗܘܝ ܠܘܟ ܦܘܪܩܢܐ ܒܝܝ. ܒܬ ܚܙܚ ܕܗܘ ܫܟܠܐ ܐܚܪܝܐ. ܩܐ ܡܢܝ ܐܬܐ ܠܗ ܡܫܝܚܐ؟ ܩܐ ܝܗܘܕܝ̈ܐ ܝܢ ܩܐ ܕܐܗܐ ܒܟܬܐ؟ ܙܐ ܒܬ ܐܡܪܢ ܗܐ، ܐܘܦ ܩܐ ܕܐܗܐ ܒܟܬܐ ܚܘܬܡܐ ܕܗܡܙܡܬܝ ܝܠܗ ܩܕ ܐܬܐ ܠܗ، ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، هكذا أحب الله العالم، ܩܕ ܝܗܒܠ ܠܗ ܒܪܘܢܗ ܝܚܝܕܝܐ ܒܘܬ ܚܛܪ ܕܟܠ ܚܕ ܡܢ ܕܗܡܢ ܒܝܗ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܒܙܩܝܦܐ ܕܡܪܢ ܗܘܐ ܠܗܘܢ ܚܝ̈ܐ ܠܐ ܩܐ ܝܗܘܕܝ̈ܐ ܐܚܟܝ، ܐܠܐ ܩܐ ܟܠܗ ܛܝܦܐ. ܟܠܗ ܐܢܝ ܕܩܘܒܠ ܠܗܘܢ ܩܐ ܡܫܝܚܐ ܗܘܐ ܠܗܘܢ ܩܐ ܕܝܗ ܚܝ̈ܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ. ܦܘܚܠ ܠܗ ܩܐ ܕܐܗܐ ܒܟܬܐ، ܒܘܣܡ ܠܗ ܩܐ ܕܝܗ، ܘܒܘܣܡ ܠܗ ܩܐ ܕܝܝ ܚܛܝܐ، ܘܒܘܣܡ ܠܗ ܩܐ ܕܝܘܟܘܢ ܡܘܚܒ̈ܝ. ܐܗܐ ܝܠܗ ܚܘܒܐ ܕܐܠܗܐ ܕܝܗܒܠ ܠܗ ܩܐ ܕܝܢ، ܩܕ ܐܚܢܢ ܪܒܐ ܓܗ̈ܐ ܠܐ ܡܚܠܐ ܩܐ ܐܠܗܐ، ܗܡܫܐ ܒܘܩܪܢ ܝܗܘܐ ܨܦܪܐ ܦܪܝܫܐ ܩܡܘ. ܐܝܡܢ ܕܚܕ ܡܢ ܒܪܘܢܐ ܒܪܬܢ ܡܝܬܐ ܝܠܗ، ܐܢ ܝܠܗ ܓܘ ܫܢ̈ܐ ܕ20، ܚܕ ܪܫܐ ܗܘ ܡܢܕܝ ܩܕܡܝܐ ܝܡܐ ܒܬ ܐܡܪܐ ܠܗ ܩܡܘ ܐܠܗܐ ܩܡ ܫܩܠ ܠܗ ܒܪܘܢܝ؟ ܩܡܘ ܐܠܗܐ ܩܡ ܫܩܠ ܠܗ ܒܪܬܝ؟ ܐܢܝ ܒܘܩܪ̈ܐ ܕܝܪܚ ܒܩܪܚ ܠܗܘܢ. ܗܝܟ ܥܕܢܐ ܠܐ ܐܡܪܚ ܐܡܝܢ ܝܐ ܡܪܝܐ، ܐܢܬ ܝܗܒܠ ܠܘܟ ܗܘܚ ܪܙܝܘܟ، ܐܢܬ ܩܡ ܫܩܠܬ ܠܗܘܢ. ܗܝܟ ܥܕܢܐ. ܩܐ ܒܘܬ ܕܐܗܐ، ܐܗܐ ܒܟܬܐ ܐܢ ܚܙܚ تواضع ܕܝܗ ܒܬ ܚܬܡܢ ܗܡܙܡܬܝ، ܒܬ ܡܕܡܝܢܗ ܠܕܗܘ ܐܢܫܐ ܦܪܝܫܐ ܕܚܫ ܠܗ ܨܠܘܝܐ ܨܠܘܬܐ، ܟܠܝܐ ܝܗܘܐ ܓܘ ܪܫܐ ܠܐܟܐ، ܘܚܕ ܐܢܫܐ ܚܛܝܐ ܡܣܟܢܐ ܟܠܝܐ ܝܗܘܐ ܓܘ ܩܘܢܓܝܬܐ ܬܡܐ. ܗܘ ܕܝܗܘܐ ܠܐܟܐ ܟܠܝܐ ܝܗܘܐ ܒܚܩܪܐ ܓܢܗ، ܐܢܐ ܝܘܢ ܨܦܝܝ، ܝܨܝܡܢ، ܝܨܠܢ، ܝܥܒܕܢ ܐܪ̈ܘܢܐ، ܘܐܢܐ ܠܐ ܝܘܢ ܐܝܟ ܕܗܘ ܐܢܫܐ ܕܝܠܗ ܟܠܝܐ ܬܡܐ. ܟܠܝܐ ܠܐܟܐ ܐܝܢܐ ܒܠܝܢܐ ܩܐ ܕܗܘ ܕܝܠܗ ܬܡܐ. ܟܡܐ ܡܢܢ ܐܕܝܘܡ ܓܘ ܐܗܐ ܥܠܡܐ ܒܚܝܐ ܝܘܚ، ܪܒܐ ܓܗ̈ܐ ܝܘܚ ܟܠܝܐ ܓܘ ܨܠܘܬܐ، ܐܝܢܐ ܥܝܢܢ ܐܢ ܥܒܪܗ ܚܕ ܒܟܬܐ ܪܫܗ ܓܠܝܐ ܝܠܗ، ܠܐ ܛܘܝܠܐ ܠܗ ܗܝ ܒܟܬܐ. ܗܘ ܝܘܡܐ ܟܠܗ ܗܡܙܡܬܐ ܓܘ ܥܘܡܪܐ، ܦܠܛܚ ܡܢ ܥܘܡܪܐ ܒܬ ܗܘܝܐ ܕܩܘܠܐ ܕܗܝ ܒܟܬܐ، ܕܐܟܝ ܥܒܪܗ ܓܘ ܥܘܡܪܐ ܘܪܫܗ ܓܠܝܐ. ܒܬ ܐܙܠܚ ܗܕܟ ܒܬ ܡܡܪܥܚ ܠܗ ܡܣܟܢܬܐ. ممكن ܗܡܙܡܢ̈ܐ ܙܐ ܒܬ ܐܡܪܚ ܩܐ ܕܝܗ، ܕܐܟܝ ܥܒܪܬ ܐܢܬ ܓܘ ܥܘܡܪܐ ܪܫܟ ܓܠܝܐ؟ ܝܐ ܐܚܘܢܝ، ܝܐ ܚܬܝ، ܐܢܐ ܝܠܗ ܒܘܫ ܐܢܢܩܝܬܐ. ܩܕ ܐܚܢܢ ܐܡܪܚ ܩܐ ܕܐܗܐ ܒܟܬܐ ܕܪܝ ܝܠܘܚܬܐ ܒܪܫܟ، ܝܢ ܐܡܪܚ ܩܐ ܕܝܗ خلاص ܐܝܬܠܟ ܒܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܟܬܐ تواضع ܕܝܗ ܫܒܝܩ ܠܗ ܩܕ ܡܨܝܐ ܗܘܐ ܩܒܠܐ ܗܘܐ ܗܘ ܦܘܪܩܢܐ ܕܡܫܝܚܐ ܩܡ ܝܗܒܠ ܠܗ ܩܐ ܒܪܬܗ، ܗܪ ܕܗܝ ܥܕܢܐ ܙܐ ܩܐ ܓܢܗ. ܩܐ ܒܘܬ ܕܐܗܐ ܐܚܢܢ ܙܐ، ܐܚܘܢܘ̈ܬܝ ܚܬܘ̈ܬܝ، ܐܢܢܩܝܬܐ ܝܠܗ ܐܚܟܝ ܝܠܗ ܡܟܝܟܘܬܐ، ܡܟܦܬܐ ܕܓܢܐ، ܩܕ ܒܪܢܫܐ ܒܬ ܡܨܐ ܡܛܐ ܠܕܐܢܝ ܡܢܕܝܢ̈ܐ ܐܠܗܝ̈ܐ. ܚܕܟܡܐ ܡܢܘܟܘܢ ܒܬ ܐܡܪܝ ܠܐ ܝܠܗ ܗܣܢܝ، ܕܘܙ ܝܠܗ، ܠܐ ܝܠܗ ܗܣܢܝ. ܗܘ ܡܢܕܝ ܒܘܫ ܙܚܡܬ ܝܠܗ، ܕܝܠܗ كبرياء ܕܐܢܫܐ. ܕܐܟܝ ܡܨܢ ܡܡܟܟܢ ܓܢܝ؟ ܐܢܐ ܚܛܝܐ ܝܘܢ، ܐܢܐ ܠܐ ܨܦܝܝ ܐܢܫܐ. ܗܝܟ ܥܕܢܐ ܒܠܟܐ ܠܐ ܡܨܢ ܦܚܠܢ. ܗܝܟ ܥܕܢܐ ܠܐ ܡܨܢ ܫܒܩܢ ܒܠܟܐ. ܐܝܢܐ ܐܚܟܝ ܒܫܦܩܬܘܟ ܝܐ ܡܪܝܐ ܐܢܬ ܡܨܬ ܗܝܪܬ ܠܝ. ܝܕܥܝܬܘܢ ܐܚܢܢ ܣܢܚ ܠܗܘܢ دواعش؟ ܠܝܬ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ ܕܠܐ ܣܢܝ ܠܗܘܢ دواعش. ܐܝܢܐ ܝܕܥܝܬܘܢ ܡܫܝܚܐ ܟܐ ܡܚܒ ܠܗܘܢ؟ ܒܬ ܥܓܒܝܬܘܢ ܡܢܘܟܘܢ ܐܗܐ ܡܢܕܝ. ܝܕܥܝܬܘܢ ܓܘ ܥܕܢܐ ܕܫܐܘܠ ܡܠܟܐ، ܚܕ ܐܢܫܐ ܒܩܛܠܐ ܝܗܘܐ ܡܢ ܣܗܕ̈ܐ ܡܢ ܩܕܝܫ̈ܐ ܓܘ ܟܪܟܘܟ. ܩܛܠ ܠܗ ܬܠܬ ܝܡ̈ܐ، ܐܬܐ ܠܗ ܚܕ ܐܢܫܐ ܣܒܐ ܝܗܘܐ، ܐܝܡܢ ܫܩܝܠܐ ܝܗܘܐ ܣܝܦܐ ܩܕ ܦܪܡ ܗܘܐ ܠܗ ܪܫܐ ܕܗܘ ܐܢܫܐ ܣܒܐ، ܗܘ ܐܢܫܐ ܣܒܐ ܡܣܟܢܐ ܒܙܕܥܐ ܝܗܘܐ. ܗܘ ܩܛܘܠܐ ܐܡܝܪܗ ܩܐ ܕܝܗ: ܐܚܟܝ ܟܡ ܠܗܘܢ ܥܝܢܘܟ، ܘܗܕܝܐ ܒܬ ܚܙܝܬ ܠܗ ܡܫܝܚܐ. ܐܝܡܢ ܫܡܥ ܠܗܘܢ ܐܗܐ ܗܡܙܡܬܐ ܗܘ ܩܛܘܠܐ ܩܡ ܫܡܝܥܐ ܠܗܘܢ ܡܢܗ، ܚܫ ܠܗܘܢ ܫܟܝ ܠܗܘܢ ܐܠܗ، ܘܗܘ ܒܚܙܝܐ ܝܗܘܐ ܐܝܡܢ ܒܩܛܠܐ ܝܗܘܐ ܟܠܗ ܪ̈ܘܚܬܐ ܒܣܝܩܐ ܠܫܡܝܐ ܒܣܝܡܬܐ. ܐܘܦ ܗܘ ܐܢܫܐ ܒܕܗܝ ܥܕܢܐ، ܗܘ ܩܛܘܠܐ، ܬܘܒ ܠܗ ܩܘܒܠ ܠܗ ܩܐ ܡܫܝܚܐ ܘܪܫܗ ܦܝܫ ܠܗ ܦܪܝܡܐ. ܣܗܕ̈ܐ ܕܩܛܝܠܐ ܠܗ ܣܩ ܠܗܘܢ ܠܡܠܟܘܬܐ ܕܫܡܝܐ، ܐܘܦ ܩܛܘܠܐ ܣܩ ܠܗ ܠܡܠܟܘܬܐ ܕܫܡܝܐ. ܐܗܐ ܝܠܗ ܡܫܝܚܐ. ܐܗܐ ܝܠܗ ܚܘܒܐ ܕܡܫܝܚܐ. ܗܘ ܐܢܫܐ ܕܝܗܘܐ ܡܢ ܝܡܝܢܗ ܥܠ ܩܝܣܐ ܕܙܩܝܦܐ ܩܛܝܠܐ ܒܠܟܐ، ܓܢܒܐ. دقيقة ܐܚܪܝܐ ܐܡܝܪܗ: ܝܐ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ. ܐܡܝܪܗ: ܐܕܝܘܡ ܒܬ ܗܘܬ ܥܡܝ ܓܘ ܦܪܕܝܣܐ. ܐܗܐ ܝܠܗ ܡܫܝܚܢ. ܐܗܐ ܝܠܗ ܚܘܒܐ ܓܘܪܐ ܕܡܫܝܚܢ. ܝܐ ܡܪܝܐ، ܙܪܥ ܐܗܐ ܚܘܒܘܟ ܓܘܢ. ܙܪܥ ܠܗ ܐܗܐ ܚܘܒܘܟ ܓܘܢ، ܩܕ ܓܫܩܚ ܒܥܝܢܬܐ ܕܝܘܟ، ܠܐ ܒܥܝܢܬܐ ܕܝܢ. ܫܡܥܚ ܒܢܬܝܬܐ ܕܝܘܟ، ܠܐ ܒܢܬܝܬܐ ܕܝܢ. ܘܗܡܙܡܚ ܒܣܦܘ̈ܬܐ ܕܝܘܟ، ܠܐ ܒܣܦܘ̈ܬܐ ܕܝܢ. ܣܒܒ ܠܒܐ ܕܡܫܝܚܐ ܫܪܝ ܠܗ ܓܘܢ، ܗܝ ܥܕܢܐ ܒܥܝܚ، ܦܚܠܚ، ܫܒܩܚ، ܒܬ ܗܘܚ ܚܘܒܢ̈ܐ ܚܕ ܡܢ ܕܗܘ ܐܚܪܢܐ. ܗܡܢܝܬܘܢ ܐܚܟܝ ܝܠܗ ܒܡܫܝܚܐ. ܡܫܝܚܐ ܐܠܗܢ ܢܛܪ ܩܐ ܟܠܢ ܘܚܡܝ ܠܢ ܕܥܒܕܚ ܠܗ ܪܙܝܗ. ܣܒܒ ܚܬܡ ܠܝ ܒܨܠܝܒܐ، ܦܘܪܩܢܐ، ܝܕܥܝܬܘܢ ܒܬܪ ܬܪܝ ܝܘܡܢ̈ܐ ܒܗܘܝܐ ܝܠܗ ܥܐܕܐ ܕܨܠܝܒܐ. ܒܬܪ ܬܪܝ ܝܘܡܢ̈ܐ. ܩܐ ܣܥܬ 6:10، ܐܢ ܐܠܗܐ ܒܣܡܐ ܠܗ، ܝܘܡܐ ܬܠܬܒܫܒܐ 13 ܒܝܪܚܐ، ܝܥܢܝ ܒܬܪ ܬܪܝ ܝܘܡܢ̈ܐ ܒܬ ܗܘܝܐ ܥܐܕܐ ܕܨܠܝܒܐ، ܩܐ ܣܥܬ 6:10، ܒܬ ܐܬܢ ܠܐܟܐ ܒܚܝܠܐ ܕܡܪܝܐ ܓܢܝ ܒܬ ܥܒܕܢ ܪܙܐ ܡܢܕܪܫ ܕܥܐܕܐ ܕܨܠܝܒܐ. ܘܩܪܒܚ ܩܘܪܒܢܐ، ܒܬ ܐܙܠܝܬܘܢ ܟܠܘܟܘܢ ܩܐ ܒܬܘܟܘܢ. ܐܢܝ ܡܢܘܟܘܢ ܕܝܢܐ ܡܨܝܢ̈ܐ ܕܡܨܝ ܐܬܝ، ܪܒܐ ܒܚܕܡ، ܒܬ ܗܡܙܡܢ ܗܘ ܝܘܡܐ ܒܘܬ ܨܠܝܒܐ ܘܡܘܕܝ ܝܠܗ ܐܢܢܩܝܘܬܐ ܕܨܠܝܒܐ ܩܐ ܕܝܢ ܡܫܝܚܝ̈ܐ. ܐܠܗܐ ܒܪܟ ܠܘܟܘܢ ܩܐ ܡܨܝܬܘܟܘܢ، ܒܩܪܨ ܠܦܘܣܝܐ ܒܚܡܐ ܡܪܝ ܦܚܠ ܠܢ ܚܛܝܬܢ، ܡܚܫܚܢ ܫܩܠ ܒܪ ܕܝܢ.